କମ୍ ସେ କମ୍ 70ରୁ 80 ବର୍ଷ ହେଲାନ ବଜାର ବସୁଛେ। ଆର୍ ଇ ବଜାର ନେ କୌଣସି ଛାଇ ଫାଇ କିଛି ନାଇଁ ନା। ଲୋକ୍ ଶୀତ୍ କାକରେ, ଖରା ଦିନେ, ଖରା ନେ, ବର୍ଷା ଦିନେ ଭିଜି ଭିଜି ଲୋକ୍ ଇନ ବଜାର କରୁଛନ୍, ମାର୍କେଟିଂ କରୁଛନ୍। ଆର୍ ଇଟା କିଛି ନି ହେଲେ ବି ତିନଟା ବ୍ଲକର ଲୋକ୍ ଆସିକରି ଇନ ବଜାର ବସଛନ୍, ସିନାପାଲି, ଖରିଆର ଆଉ ବୋଡେନ। ଆରୁ ଆଜ୍ ଭାରତ ସ୍ୱାଧୀନ ହେଇକରି 77 ବର୍ଷ ହେଲାନ ବି ଆମର୍ ବୋଡେନକେ କୌଣସି ମାନେ ସୁବିଧା ନାଇଁ ନା, ମୌଲିକ ସୁବିଧା ନାଇଁ ନା ସରକାରଙ୍କର। ଆର୍ ଇନ ପନିପରିବାର ରେଟ୍ ଏତେ ମାନେ ବର୍ଦ୍ଧିତ, ଲୋକ୍ କିଣିକରି ଖାଇ ବି ନାଇଁ ପାରବାର୍। ଏଥିରେ କିଛି ସରକାର ପଦକ୍ଷେପ ନେବାର କଥା ଯେ ଘର ଦୁଆର ବନବାର କଥା, ଆଉ ମାର୍କେଟ କମ୍ପ୍ଲେକ୍ସ ବନବାର କଥା। ଆରୁ ପାଣିର ଟୋଟାଲି ମାନେ ସୁବିଧା ନାଇଁ ନା। ଲୋକ୍ ଆସିକରି ନାଲର ପେନ୍, ଖାଲର ପେନ୍ ପିଇକରି ଯାଉଛନ୍। କୌଣସି ମାନେ ଜଲର ବି ସୁବିଧା ନାଇଁ ନା ବୋଡେନ, ଏଡ଼େ ବଡ଼ ବଜାର। ଆର୍ ଇ ବଜାରର ନାଁ ଓଡ଼ିଶା ସାରା ଲୋକ୍ ଜାନସନ୍। ଯେନ୍ ଦିନ୍ନୁ ଜନମ୍ନୁ ଏନ୍ତି ପରିସ୍ଥିତି ନେ ଲୋକ୍ ଗୋଛା ଖୁଟା ତଲେ ରହିକରି ବଜାର କରୁଛନ୍, ବହୁତ ଗୁଲଗୁଲା ନେ। ଆର୍ ଇ ବଜାରର ଅବସ୍ଥା ବି ବହୁତ ସାଙ୍ଘାତିକ ଏ। ଆରୁ ଇ ଲଗେ ନେ ଭଲ୍ ସୁବିଧା ଗୁଟେ ହେବା ବୋଲିକରି କୌଣସି ଲୋକର୍ ଆରୁ ପଦକ୍ଷେପ ନେଇ, ଯେନ୍ ହିସାବ ନେ ଟ୍ୟାକ୍ସ ବି ନଉଛନ୍ ସବୁ କିଛି, ଆର୍ ଇଥିର୍ କିଛି ଭଲ୍ ମନ୍ଦ ନି ବୁଝବାର୍। ଇନ୍ତେ ତଲେ ତୁଲା ଯେଇଁ ତେଇଁ ଯେନେ ଯେନ୍ତା ଆଶ୍ରା କଲା ସେ ସେନ୍ତି ଏକା ହିସାବ ନେ କେନ୍ ଗଛେ ଖଟେ, କେନ୍ ଛାଇ ତଲେ ନେ ଏନ୍ତି ରହିକରି ଏକା ଅଛେ। ଆର୍ ବାକି ବଜାର ମାନେ ଭଲ୍ ଥିମା ବୋଲିକରି ସେମାନେ ନେତା ଫେତା ଭଲ୍ ଅଛନ୍। ଆର୍ ଆମର୍ ଇ ବୋଡେନ ବଜାରର କୌଣସି ଦୁଃଖ ଜଣାବାର୍ ଲୋକ୍ କି କହେବାର୍ ଲୋକ୍ ବି ନାଇଁ ନା।